دبل ما حفت اللي حفت يا حفت اللي عساك ما حفت اللي قول لا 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 زايد ومقع مقادنا ولا لا ما تورعت مع ذو كابل لا يوم لا فجدلوا عدم قدام إليه مربخ مجاوت قيلة تبنجر قتلين قدي قحبالتم عصبر عندما فرد خبر خردايم لا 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 تورعت مع سابع دم ولا لا هم كلاش عن قسو لمدايم لا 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 أجمعي أجمعي يا عمارة سام أقول يا عمارة سام جبر صادر لسا بقول من جنت قاضي تقعدي قلق المراسة احلف نبال هذا لا تنسى ራያዎች በሰሜኑ የሀገራችን ክፍል በአማራ ክልል ቆቦ አካባቢና لا أدري طلعن كنا مزعد حدر إنسان كنا نرجع تقرن لا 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 የራያ ልጆች ጉማዬን ይወዱታል። ጉማዬ ምንድነው? ምንስ ማለት ነው? ብላችሁ መጠየቃችሁ አይቀርም። ለባህላዊ ጨዋታው፣ ለባህላዊ አኗኗር ዘዴው ለራያዎች እንግዳ ይሆናችሁ። ወደ ራያ አካባቢ ለስራ ተንቀሳቅሼ እያለሁ እኔም ስለ ጉማዬ ለማወቅ ጉጉት አድሮብኝ ነበር። ስለ ቃሉ አመጣጥና ትርጉሙን መጠየቅ ያልቀረም የራያን ባላባቶች እንግዲህ ራያዎች እንደነገሩ ጉማዬ ማለት ባህላዊ ጨዋታ ነው። ቃሉ ጉማ ከተባለ አሞራ የተወሰደ እንደሆነ ነው የነገሩኝ። እኮ እንዴት ማለት? ዝርዝሩን ለማወቅና የጠለቀ ግንዛቤን ለማግኘት ጠየቅኳቸው ራያዎችን። ታሪኩ እንደዚህ ነው አሉኝ። ድሮ አንድ ልማድ ነበር አሉ። ከራያ ወደ አፋር፣ ከአፋር ወደ ራያ ሲጓዙ ጋዝ የሚባል ስነ ስርዓት ነበር። በነገራችን ላይ ተመልካቾቻችን ጋዝ ማለት በኃይል ከብቶችን መውረር እንደማለት ነው። ይህ በሁለቱም ይከናወን እንደነበረ ይነገራል፣ በራያዎችና በአፋሮቹ። ይህም እስከ 1947 ዓመተ ምህረት የቆየ ልማድ እንደነበረ ታሪክ ያወሳል። በዚህ ጊዜ የተወሰደው ከብቱን ለማስመለስ ወይም እሱ በተራው የሌላኛው ወገን ከብት ለመውሰድ ሲሰማራ ግጭት መፈጠሩ አይቀርምና ግጭቱ የጀግንነትና የአሸናፊነት መገለጫ ነበርም። እንግዲህ አሉኝ አንድ ቀን አንድ የራያ ልጅ በግጭቱ ክፉኛ ይቆስልና በረሃው ላይ ይወድቃል። ጉማ የተባለው አሞራ ይመጣና የወደቀውን ጉብል ስጋ ሊበላ ያንዣብባል። የራያው ልጅ ግን አልሞተም ነበርና አሞራውን ቀና ብላየው በስሙ አቆላምጦ ማዘመለት። ጉማዬ ብደው ይልሃል ለخدو ትፈልእኔ
አሞራው ሆይ በህይወት እያለሁ ልትበላይ ነው ወይ እንደማለት ነው ትርጓሜው እንደዚህ ብሎ ሲማጸነው ጉማ የተባለው አሞራ ትቶት ሄደን የራያው ልጅም ወደ አገር ቤት ተመለሰና እንዴት ብሎ ካደጋው እንዳመለጠ ለወዳጅ ዘመዶቹ ነገራቸው ከዚያም በኋላ ደባላዊ ጨዋታው ቀጠለ ብለው ነገሩኝ የራያ ባላባቶች خمس نفنو لا أذن بلا أتمدق لو أنت ليرم نقصنا قلا የአካባቢው ባህላዊ ጨዋታ የሆነውን ጉማዬን ወተት ከጠገቡና ቁንጅና ከፈሰሰባቸው ራያዎች ጋር ሆነን እንኮመኩማለን ጎረምሶች ቡፌ የተባለውን ባህላዊ ልብሳቸው ለብሰው ቦታቸውን ይዘዋል ቆንጆቹ አሳድራያ በሁለቱም ጫፍ የተያዘ ግልብጭ ሽሩባቸውን ተሰርተው ቡፌ ደርበው ለአይን በሚስብ ቀልብን በሚማርክ ሁኔታ ተሰናድተዋል ጥጊዘው ጉማዬን የሚያስረቀርቀውን ጎረምሳ ሊያደምጡ ወይ ደግሞ በተራቸው እነሱም ሊያዜሙ أصل لا نعمة ما عليك بتيم ولا لا هذا بلا ينتوديو فندر على وقتي هذا أخذ تعمل ما خلوا أي ويم ولا لا لا أكمل بدك زرب الرأيو لكم أنا وسايا لكم أنا وسايا الخلا برد لا يتمسيا قال سوى أيضا ما لا أي مسيا ولا لو هرجايك مرحنا بسيا ولا لا هتمر عاد خبر تخلي يرايا غرمسوت የሚያፈቅሯትን ቆንጆ ሲያወድስ የሚጠቀሙበትን ደግሞ እናድመጥ ስራህ ኮፍ ክላሽን ደረት ጭጭ ይብርሽን አሰድዋት خدانች ፎን ክቦት ደግሞ ብልኽን እንዳይخማስን ይላሉ ይህ ማለት አንቺ የተዋብሽ ክላሽ የመሰለ አፈጣጠርሽ የነጣ ደረትሽ እማቅቃለሁ በነደደው ፍቅርሽ እንደማለት ነው لا ما تعدى ما قرب هذا يوم وجر عادخ بابكر ما يبلى عادخ تحت يبلى يكل طر عادخ زمان إلى عصاي عادخ عاد كرفا يكر مد عادخ من دفر يجر عادخ ويراوها شلا مر رأيك أبنا يا دولة عادة ما قصب دلت عادخ لحبر يا ما جر عادخ عاد بدر بقرب علي كبر دار يوم كيف كلاش تمسح أنت اقرأ يوم ጉማዬ ወንዶች ብቻ ሳይሆኑ በተመሳሳይ ሴቶችም ይጫወቱበታል ጉማዬን በሚስረቀረቅ ዜማቸው ፍቅራቸው ልማታቸውና ጀግንነታቸው ይገልጹበታል መቻራ አድኸ አድፍ ተራሪ ጠይቁልኝ ኮይናት ታምለል ላይ ፍልጥኝና ያተለላይ ቀይሕ ሁራሁሮ ዘለም አላይ ይህ ማለት ደግሞ መቻረቤት ቆንጆ ይፍተውራር ጠይቁልኝ እንዴት እንዳደረገው ፍቅር የታወቀ ነው የሱ ወንድነት ብሉኝ ብሉኝ የሚል ቀላ ያለባት እንደማለት ነው لا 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 أسد وعد قرقام قرشايا أقطع لا دخدي متايو ما ترى عاد تراو لا لا ما يا
يدو مجرى عدو دارا وطايق لقنات عند لا يبدتينا تاتللا وقيا قرق رايلو سلق عليو ራያዎች ረጅም ዘመናትን ላስቆጠሩ ጨዋታ ማለት ለጉማዬ ልዩ ክብር አላቸው። ማንነታቸውን የሚገልጹበት ታሪካቸውን የሚያወሱበት ነው። ጉማዬ ከተነሳ የፈለገው ፕሮግራም ይኑረው ሁሉም ቀልቡን በሱ ላይ ያደርጋል። ነያላ جمعنا لبح وجعلي تنباريا جمعنا لبح وجعلي تنباريا مشاكر فعل بحزال خلخاليا قرتنا سالب برني فنجاليا ليلى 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 تعرف ان عمك عن خايد لي وانا علي موق معاي ليلى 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 قطعت عنكم اوراد القلعان قطعت عنكم اوراد القلعان قطعت عنكم اوراد القلعان تنزل مورد القلعان قطعنا صعبتنا امس انسلت قطعت سمايا ويلا بلد ليلى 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 هند قطعت زحمة سالت لكم حارقا يمساق حاولت ባል የአንድ ህዝብ ማንነት የሚገለጽበት ከመሆኑም ባሻገር ልማታዊ ስራዎችን ለማፋጠን የሚጠቀምበት መሳሪያ ነውና የራያ ህዝብም የልማት ስራውን በጉማዬ ያጅባል። አይቆንዳ አቀለብደ አለምደ ቆንቆዝ በቁዳደ በል ወደዋይን ዛንጃ መንጃ تعجوات قدم زباب دعر عدو على عبد دم بالله لا انا اقول يا عمه يعني ራያዎች ወቅታዊ ለሆነ ለየትኛውም ጉዳይ ከንግግር ይልቅ በጉማዬ ቢገልጹት ይቀላቸዋል። ሻቢያ ዳር ድንበራችን በወረረ ጊዜም እንደዚህ ብለው አዚመው ነበርም። شعبية دبها الطور نبرة خود فرح ملحس بربرة بملحسه هزب لشبرة لإتيب أكور جمرة لعلم منقص لتوربرة ومكلخة لإتيب أخل لعلبلة لفتو تطلع لطلع تعرة أفتزالان بس هقم باربرة يهم مالت شعبية يتوالي الطور نبرة هود فري ملاس بربرة بملاسه هزبني الشبرة إتيب أنلور جمرة ያለም መንግስታትን ያጽወረበረ ወመከላከያ ኢትዮጵያ ተነሳም ለወራጆቹ ወተት ለጠላቶቹ እሬት በሁሉም በኩል በብሬ በሰላም በሳ እድሜ ላንተ የኔንበሳ እንደማለት ነው። እስትራያዎችን እናድምጣቸው። ولا لا لا شعبيات بنغال طرنا بريو شعبيات بنغال طرنا برا خبر فرح ملحس بربرا بملحس هزب دا شكر ريتك كور جمر على منقس راج بربرا مكالا خلفاو تتبع كل عالبل وطيب سباي دمر صلاة عرايا ولا لا افزالا بس لما كنبار برا ፍቅር ተፈጥሯዊ ስጦታ ነው። ራያዎች ጉማዬ ያሉ ፍቅርን ይገልጻሉ።